तार जीभ देखी बोल 3 हाथ लंबा अच्छे रे भणजा ए भणजा देखुनु ता गलारे खाली मुंड को माला गुंती पिंदी छि भणजा ए भणजा आमको जदि पूजी देले आमर मुंड को भी एंती माला गुंती पिंदबो हाँ मामू आम मुंड को भी सेमिति माला गुंती पिंदिबो ए बाबा ए भणजा मोर छेंडी थीबो तो भणजा मामू सबु सुखिकी झड़ी जीव मामू ये बाबा नाई रे भणजा आर जन्म को मोर चुंदी को छाड़बी नहीं धरी की आसीबी आसई काल भैरवी काली खड़िया देवता खंडा कर्पर धारिणी माते माहर चंडी देवता खंडा कर्पर धारिणी माते माहर चंडी देवता खंडा दुई हाथे धरी गोलेर मुंड माली काल रूपी महाकाली गोलेर मुंड माली काल रूपी महाकाली आसई काली कामाबा काली खड़िया देवता खंडा कर्पर धारिणी माते माहर चंडी देवता खंडा कर्पर धारिणी माते माहर चंडी देवता दुष्ट पापिष्ट दुर्योधन दुषा कर्ण शंकुनी बुढ़ाकू तो पाद तले बलिदान दे दी माँ अरे अरे दुष्ट दुषा दुर्योधन शंकुनी बुढ़ा संवरण कर तम इष्ट देवता को प्रणाम कर भैरवी चरण भणजा मुई आखि बुझी देछि रे देखबी नहीं देखले खाली होगी मोती हेबा को भणजा तू भणजा तू सियाटिक जा रो रे बाबा रो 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 मारू छु काई के मु तो मरबा लोक मरबी रे तू आगरु काई के मरौ छु मते समस्त मुंड इयाड़े अच्छी मोर मुंड इयाड़ करथिबी नहीं तांको पटे गोड़ तांको मुंड पटे मैं गोड़ करबी अरे तांकर गोड़ पटे मैं मुंडी करबी अरे बाबा काई की एमिति मारू छु ना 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 तांको मुंड पटे मैं गोड़ करबी मोर गोड़ को पूजले पूजुसी ना मोर मुंड को नहीं हैं छोटा कला हिरल रही रिक्शा मगेबी सीना मुंडटा थाउ
ଏପଟରୁ ଆରମ୍ଭ କରିଲେ ଆମର କର୍ଣ୍ଣଭଞ୍ଜା 1 ନମ୍ବର, ତାପରେ ଦୋସା ଆମର ଦୁର୍ଯ୍ୟୋଧନ ଭଣଜା 2, ଦୋସା ହେବ 3, ତାପରେ ମୋର ପାଲି 4। ନାଇଁ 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 ଏପଟରୁ ଆରମ୍ଭ କଲେ ମତେ 1 ନମ୍ବର। ନାଇଁ ରେ ବାବା ମୁଁ ଆଗେ ମରବି ନାହିଁ, ଏଇ ଛୁଆ ମାନେ ମରବା ଟିକେ ଦେଖିବି ନା। ମୁଁ ସେଇ କାଳି ପଛଆଡ଼େ ଲୁଚିଥିବି, କିଏ ମତେ ମାରିବ? ମାଲୋ ମା ଚିକେନ ଖାଇ, ମଟନ ଖାଇ, ମା ଘୁ ଖାଇ, ମୁତ ଖାଇ, ମା ଆଜି ପାଇଁ ମତେ ଛାଡ଼ିଦେ ମା। ଭାରତ ଯୁଦ୍ଧରେ ମା କେତେ ରକ୍ତ ପିଇବୁ ତୁଇ, ଆଜି ପାଇଁ ମୋତେ ଛାଡ଼ିଦେ ମା। ନାଇଁରେ ଭଣଜା, କିଏ ମୋ କଥା ଶୁଣିବା ଲୋକ ନାହାନ୍ତି। ଏ ଭଣଜା ଗୋଟେ କାମ କର, ତମେ 3 ଜଣ ବଳି ହୋ, ମୁଁ ଟିକେ ଝାଡ଼ା ଯାଇ ଆସେ ହେଲା। ଯାଉଛି ଭଣଜା। ଯିବୁ କୁଆଡେ? ମା କାଳ ଭୈରବୀ এই মানকর রক্ত পি জমা রক্ত দান করেছি ততে সম্ভারের দুষ্ট রাজা দুর্যোধন দুঃশাকর্ণ শকুনি গুড়া এই সম্ভার এই খড়গ ঘাতে ঘেরিবি তোমার প্রাণ। କାହିଁକି ମୃତ୍ୟୁଦଣ୍ଡ ଦଉଛ ନିର୍ଦ୍ଦୋଷୀ କୁଆଡି? କି ଦୋଷ କଲେ ମାନେ ତୋର? ମା ଏମାନେ ନିର୍ଦ୍ଦୋଷୀ ନୁହନ୍ତି ମା, ଦୁଷ୍ଟ ରାଜା ଦୁର୍ଯ୍ୟୋଧନ ମୂର୍ଖ ଦୁଃଶାସନ ଖଳଭୁଜିଆ ମନ୍ତ୍ରୀ ଶକୁନି ଗୁଡା କପଟରେ ଆସିଥିଲେ ଗର୍ଭେ ତୀର୍ଥ ସ୍ନାନ କରିବା ନିମନ୍ତେ। ନାଗ ଛୁଆ ସହିତ ମୁଁ ଖେଳୁଥିଲି ଘାଟେ, ନିନ୍ଦା ଅପମାନ କରି ମାରୁଥିଲେ ବାଟେ, ଯୁଦ୍ଧରେ ପରାସ୍ତ କରି ଏମାନଙ୍କୁ ବାନ୍ଧି ଆଣିଛି ମା। ମା ଭୈରବୀ ଚରଣ ନିଶ୍ଚୟ ବଳିଦାନ କରିବି, ନିଶ୍ଚୟ ବଳିଦାନ କରିବି ମାନଙ୍କୁ। ବାବୁରେ ବେଲାଳ, ଏମାନେ ତ ବାପାଙ୍କର କୂଳ ଭାଇ, ଏମାନଙ୍କୁ ଛାଡ଼ିଦେ ବାବା, ଏମାନଙ୍କୁ ଛାଡ଼ିଦେ, ଏମାନେ ତତେ କ୍ଷମା ମାଗି ଯାଆନ୍ତୁ। ହେ ମା ପାତାଳ ଭୈରବୀ, କିଛି ଦିନ ପାଇଁ ଏମାନଙ୍କୁ ବଞ୍ଚିବାକୁ ଦିଅ ମା। ମୁଁ କଥା ଦଉଛି ଦିନ ନା ଦିନ ତମକୁ ନିଶ୍ଚୟ ନରବଳି ଦେବି ମା। ଚାଲିଯାଅ ମା, ତୁମକୁ ହାତ ଯୋଡୁଛି ମା, ଏମାନଙ୍କୁ ବଞ୍ଚିବାକୁ ଦିଅ ମା, ଏମାନଙ୍କୁ ବଞ୍ଚିବାକୁ ଦିଅ। মারে বাবা গলা কি কেমতি ভଣଜା দেখি দেখ, ଭଣଜା ଟିକେ ଦେଖିଲୁ ଗଲା କି ନାହିଁ? ମୁଁ ଆଖି ବୁଝି ଦେଇଥିଲି, ଦେଖିପାରିବି ନାହିଁ, ଏସବୁ ଦୃଶ୍ୟ ମୁଁ ଦେଖିପାରିବିନି, ମୁଁ ଜମା ଦେଖେ ନାହିଁ, ବିଲକୁଲ ଦେଖିବି ନାହିଁ, କାଳେ ଦେଖିଲେ ହଗିମୁତି ହେବାକୁ। ସେଇଥିପାଇଁ ବୁଢ଼ା ଲୋକଟା ଆଉ 2 ଦିନ ବଞ୍ଚିଥାନ୍ତି। ଦେଖିଲେ ଭଣଜା ଗଲା କି ନାହିଁ? ମାମୁଁ ଚାଲିଗଲାଣି ମାମୁଁ। ଆସକୁଟୁ ବାସକୁଟୁ କୁକୁଡ଼ାକୁ ଲୁଟପୁଟୁ ମାନେକୁ 15 ପୁଟୁ। ହେ ବାବା ବାବା ରେ ଉଠରେ ଗଧିଆ ସାରା। ଆପଣ କିଏ ମାତା? এই মহা বিপদ কালে সাহায্য আসি। কিয়ে তুমি? তুমি সত দেবী নারী নহে নারায়ণ। মু জিহ না কাইকি লেখারে তুম ভাই বউ এবি সে কথা দিন না দিন নিশ্চয় জানিব। আরে ভণজা লেখারে তুম ভাই বউ বলে এটা সেই ভীমর মাইকিনা নহে তো? এ ভণজা গোটে কথা বুঝ তো, তাকু তো আমি বিষ দেই মারিকি ফিকি ଦେଇଥିଲୁ, এটি আসিলা কেমিতি জীবন পাইলা, কেমিতি কন্যা রখিলা, পুনি তার পুনি কেড়ে বড় পিলা। হ্যাঁ বাবু শুনি এ কথা লাগে অচম্বিত। যা হরে ভণজা
ସେଇଦିନ ସେଇ ପାଣ୍ଡବାସୁର ମୁଖରୁ ଭୀମ ଆସି ରକ୍ଷା କରିଥିଲା। ଆଜି ଭୀମପୁତ୍ର ବେଲାଳେଶ୍ୱର ପାଖରୁ ତା ମାଇକିନା ଆସି ରକ୍ଷା କଲା। ଭାଇ ଆମେ ଭଣଜା ଆମେ ଯେତେ କପଟ ଚିନ୍ତା କରୁଛୁ ସେମାନେ ଆମର ଏତେ ଭଲ ଚିନ୍ତା କରୁଛନ୍ତି ରେ ଭଣଜା। ମାମୁ ବାବୁରେ ବେଲାଳ ଏମାନଙ୍କୁ ନ ମାରି ଛାଡ଼ିଦେ ତ ନା, କ୍ଷମା ମାଗି ତତେ ଯାଆନ୍ତୁ ଏମାନେ। ତୁମ କଥାରେ ରାଜି ହେଲି, ନହେଲେ ଆଜି ଭୈରବୀ ଚରଣେ ବଳି ଦେଇଥାନ୍ତେ। ଯାଅ ରେ ମୂର୍ଖ ନିର୍ଲଜ ହଲାଜୁ ଦୁଷ୍ଟ ଦୁଷା। ଦୁର୍ଯ୍ୟୋଧନ ଶଙ୍କୁନି ବୁଢ଼ା ମୋ ପିତାଙ୍କ ଭାଇ ବୋଲି ଛାଡ଼ିଦେଲି, ନହେଲେ ଆଜି ଭୈରବୀ ଚରଣେ ବଳି ଦେଇଥାନ୍ତେ। ନାଇଁ ରେ ନାତିଆ, ଆଉ କେବେ ବି ଏମିତି କୁକର୍ମ କରିବୁ ନାହିଁ ରେ ବାବା, ବଞ୍ଚି ଗଲୁ। ଯାଉଛି ମୁଁ ଟିକେ ଆଗେ ଜାନ ଘସରା ଘୁଷରି କରିଦେବ। ଯା ଯିବା ବେଲେ ଦି ଗାଲେ ଦି ତାପଡ଼ ହେଇକି ଯାଅ। ନାଇଁ ରେ ନାତିଆ ମୁଇଁ ପାମ୍ପଡ଼ ଖାଏନି। ମୁଇଁ ଖାଇ ଖାଇ ମୋର ପେଟ ଯାକ ଖାଲି ନାହିଁ, ପୁରା ଟୁଟୁରା ହେଇଛି। ହେଡ଼ି তো বাপা দুসাকু দুইটা ধরিথাও। মামু তুমি ধরিথাও মামু, ঘরে গলে ভন্টা করি খাইবা। ঘরে ভন্টা করি খাইবা। আরে নাই রে ভণজা, মো পাখরে আর কোটি জাগা রইলা যে তু ধরিতা গলে সমস্তে বান্টিকি খাইবা হেলা। না মামু তুমি ধরিতাও। দেখুনু মো পাখরে কোটি জাগা কো নাই, মোর দেখিলু পিটিরে জায়গা নাই, মোর ফেন্ডারে জায়গা নাই, আর মোর গোড়রে জায়গা নাই, মোর নাকরে জায়গা নাই, কুটি জায়গা নাই। সব জায়গা তো নাই। ধুমু দৌড়ছা কুটকুটা মাডো কেতে মাডো অধিক মাডো। নিও যা ওজা, নিও যা, ধরো যা, আরে নিও। বাবুরে বেলাল চাল ধান ঘরকু যা, অন্ন পরশি নেবু। ঠিক ଅଛି মা, ଚାଲନ୍ତୁ ଭାଇ ମାନେ, ଚାଲ ଘରକୁ ଯିବା। ଘରକୁ ଯିବା। ହଁ ଭାଇ ବେଲାଳ ଚାଲ।